ປັນຫຍັງຈັ່ງຢາກໃຫ້ຣັດເຊຍ ເອົາໃຈຣັດເຊຍ? ເພາະຣັດເຊຍມັນລົ້ມຄອມມິວນິດແລ້ວ ບໍ່ຢາກໃຫ້ຄອມມິວນິດເກີດຂຶ້ນມາອີກໃນຣັດເຊຍນັ້ນ ແຕ່ມັນເປັນຜະເດັດການ. ອັນນີ້ແຫຼະ ມັນເປັນແຜນການຂອງອາເມລິກາຄືກັນເດີ ອັນນີ້ເດີພີ່ນ້ອງເດີ. ປະເທດຊາດເຮົາ ເອຊຽນຕາເວັນອອກສຽງໃຕ້ 11 ຊາດອາຊຽນ ລາວ ຕີມໍເລສເຕດ້ວຍຄ່ະ ເຮົາຕ້ອງເດີນໄປພ້ອມກັນຄ່ະ. ແມ່ນ ຕ້ອງເປັນປະຊາທິປະໄຕເທົ່ານັ້ນ ຕ້ອງຜັກດັນໃຫ້ເປັນປະຊາທິປະໄຕເທົ່ານັ້ນເອ. ຖ້າໄມ່ເປັນປະຊາທິປະໄຕກໍເປັນແບບນີ້ແຫຼະ. ໄມ່ໃຊ່ວ່າຈະຄິດວ່າປະເທດໜູຈະຈະເລີນກວ່າປະເທດນີ້, ແຕ່ຈົນກວ່າເຮົາຕ້ອງເດີນໄປພ້ອມກັນ. ກໍເໝືອນດັ່ງຢູໂຣບເຂົານັ້ນແຫຼະ. ຄັນເຮົາບໍ່ໄດ້ເປັນແນວນັ້ນນະ ກົດໝາຍອາຊຽນຕໍ່ໄປນີ້ນະ ລຸງຄິດວ່າຕ້ອງປ່ຽນ. ປະເທດໃດທີ່ບໍ່ເຂົ້າ ບໍ່ຖືກ ບໍ່ເຂົ້າລະບົບ ໃຫ້ອອກໄປ. ເຫັນບໍ່ລະ? ປະເທດໃດບໍ່ພັດທະນາອອກໄປ. ພໍແລ້ວ 10 ປີມາເຂົ້າມາຫັ້ນນະ ບໍ່ໄດ້ຫຍັງເນາະ ມັນບໍ່ໄດ້ຫຍັງ. ເຂົ້າມາ 10 ປີ ເຂົ້າມາຖ່ວງໝູ່ຊື່. ແມ່ນແລ້ວ ຄົນຕ້ອງຄິດພັດທະນາຖືກຕ້ອງເອ ຕ້ອງພັດທະນາໄປຕາມຄວາມຈິງນັ້ນແຫຼະ ຄວາມຍຸຕິທຳ ຄວາມຖືກຕ້ອງ ມະນຸດສະທຳ ເສລີພາບ ປະຊາທິປະໄຕ ຄວາມຍຸຕິທຳ ຄວາມທ່ຽງທຳ ແລະກະເລື່ອງໂລກ ຕ້ອງມີຫຼັກການ ບໍ່ແມ່ນໂລກເອົາແຕ່ໂຕເອງ ແບບຣັດເຊຍນັ້ນ ບໍ່ເອົາເນາະ. ກະມື້ນີ້ກະຂໍຈົບລົງພຽງເທົ່ານີ້ ຂໍອຳລາພາຈາກລູກຫຼານທຸກຄົນ ເພາະລຸງຍັງມີວຽກຢູ່ເນາະ. ມື້ອື່ນວັນຈັນຈະມາປົກກະຕິເນາະ. ຂອບອົກຂອບໃຈຫຼາຍໆ ອຳລາພາຈາກເທົ່ານີ້ ລາຕີສະຫວັດ ສຸກສະບາຍດີຂອງທ່ານຜູ້ຟັງຜູ້ຊົມທຸກໆທ່ານ. ບາຍບາຍ. ແຕ່ຕາຣາວ່າຈັ່ງໃດ? ແຕ່ລະປະເທດ ໄທຍຶດອຳນາດມາກທີ່ສຸດນະ ໄທຕ້ອງໂດນຂັບອອກກ່ອນເພື່ອນ. ກໍໄມ່ໃຊ່ ເພາະໄມ່ໃຊ່ນະ ຕາຕາຣາ ຍຶດອຳນາດເມື່ອກ່ອນກໍຢຸດໄປແລ້ວ ເຂົາກໍປ່ຽນໄປແລ້ວ ເຂົາກໍລາອອກໄປແລ້ວ ປະຊາທິປະໄຕກໍມາແລ້ວ ການເລືອກຕັ້ງກໍມີແລ້ວ ແຕ່ແຄ່ປະຊາຊົນຈະເລືອກພັກໄຫນຕໍ່ໄປເທົ່ານັ້ນແຫຼະ. ໄມ່ໃຊ່ວ່າອຳນາດເຂົາກໍໄປບໍ່ໄດ້ແລ້ວ ເຂົາກໍຢຸດເລີຍເດ້ ເຂົາກໍມີກຳນົດຢຸດເລີຍເດ້ ຕາຣາ. ປະເທດໄທມີໂອກາດທີ່ຈະພັດທະນາດີທີ່ສຸດ ແຄ່ນັ້ນ ມີໂອກາດ ແຕ່ຕອນນີ້ຈະເອົາໂອກາດໃດແຫຼະ ຈະເລືອກອັນໃດ ເທົ່ານັ້ນຊື່ໆເດີ. ປະເທດໄທລຸງສະໜັບສະໜູນວ່າຕ້ອງເດີນຕາມທາງທີ່ເຄີຍເດີນມານັ້ນແຫຼະ ປະຊາທິປະໄຕນັ້ນແຫຼະ. ດຽວນີ້ກໍມາປ່ຽນກົດໝາຍ ປ່ຽນລັດຖະທຳມະນູນ ປ່ຽນນັ້ນປ່ຽນນີ້. ຄົນໄທກໍມີສິດມີສຽງໃນການປາກການເວົ້າຢູ່ເດ້. ແຕ່ວ່າຄົນໄທຈະເຂົ້າໃຈເບິດບໍ່ ຫຼືບໍ່ເຂົ້າໃຈເບິດ ກໍເປັນເລື່ອງຂອງປະເທດໄທເພິ່ນເຮັດເນາະ ອັນນັ້ນເນາະ. ແຕ່ເຮົາກໍມີເວົ້າໄດ້ບາງອັນບາງແນວເທົ່ານັ້ນແຫຼະ. ຍຶດອຳນາດ ແຕ່ໄມ່ໃຊ່ຄອມມິວນິດ ຖືກຕ້ອງ. ການຍຶດອຳນາດນັ້ນກໍບໍ່ຢາກໃຫ້ຄອມມິວນິດນັ້ນ ມີບາງເທື່ອມັນອຽງໄປຄອມມິວນິດຫຼາຍນະ ເຂົາກໍຍຶດອຳນາດ. ອັນນີ້ແມ່ນໄດ໋ ເຫດຜົນບາງຄັ້ງນະ ອຽງໄປຂ້າງລາວ ອຽງໄປຂ້າງຈີນຫຼາຍໂພດຫັ້ນນະ ເຂົາກໍຍຶດອຳນາດເນາະ. ເອົາ ຂອບໃຈຫຼາຍໆເດີ ບາຍບາຍເບິດທຸກຄົນ. ຊິເວົ້າຫຍັງກໍຕາມ ໃນປະເທດໄທຍັງມີໂອກາດດີຫຼາຍກວ່າປະເທດອື່ນໆໃນໂລກ ໃນເອຊຽນວ່າຊັ້ນໄປ. ບາຍບາຍທຸກຄົນ.